དྭགས་བརྒྱུད་དེ་གཟིགས་མོ་པ་ལྷན་རྒྱས་ཚང་མ་ལ་ཇུ་ལེ། མི་མང་ཚང་མ་ཐུགས་རྒྱུས་ཨིན་ནོག། RG Kar Medical Hospital ཌོག་ཊར་དང་ཉམ་པོ་མི་དབང་པ་མ་ཆེན་མོ་ཞིག་སོང་སྟེ་ནོག། ཏེ་ན་རྒྱ་གར་གང་མ་ནང་ཙོགས་ལ་SNM Hospital ལེ་ནང་ང་ཌོག་ཊརས་ནང་སི་ཊཱཕ་ཚང་མ་བིངས་ཏེ་པེན་ཌའུན་སི་ཊྲའིཀ་ཅོ་མཛད་དེ་དུག། ཨིན་ནའང་ཁོང་ནེ་ཨེ་མར་ཇེན་སི་སར་བི་སེས་གུན་འགྲུལ་ལེན་བཞུགས་ཤེས་ནོག་ཞུ་རུག། ཏེ་ན་ཟ་རུར་མེད་ཀྱག་ཀི་ཀལ་ཀ་ཏ་མེ་ཌི་ཀལ་ཀོ་ལེཇ་ལ་སོང་ན་ལེ་ཙོགས་ལ་མི་ཤན་དག་ས་ན་ཟུག་ཟུར་པོ་ནོག། Anybody can hit and we are doing our own services. जो regular doctor service ཀ་ཡོད་དང་ཉམ་པོ་ऐसे brutal act ཅོས་པོ་ཕེ་ར་ཀོན་ཌེམ་ཅོས་ཏེ་ནོག་ང་ཏང་། ཏེ་ཕི་ཡ་at the moment ཁོང་ནི་སེམས་ཉིད་ལ་བདེ་བ་ཐོབ་ཅེས་སི་ཕི་ཡ་ང་ཏང་ངི་2 minute silence ཡོད་ནོག། ཁོང་ངི་ཕེ་མི་ལི་ནང་ཁོང་ནི་གཉེན་དྲུང་པོ་གུན་ལ་ཁྱེར་ནང་ཀོན་ཌོ་ལེན་སིས་ཡ་ནི་མྱ་ངན་ནི་ཕི་ཡ་ང་ཏང་2 minute silence ཅོ་ཅེས་ཨིན་ནོག། ཏེ་སྟིང་ནེ་ཕར་དར་ཨེག་ཊི་བི་ཊིས་སི་ཕི་ཡ་པྲོ་ཊེསཊ་ཅོ་ན་ང་ཏང་མེ་ཇིས་ཊྲེཊ་ཙོགས་ཧའི་ཡར་ཨོ་ཐོ་རི་ཊིས་སི་ཀ་ན་ཏེ་ནེ་ཨ་ཟུག་པར་མི་ཤན་ནེན་ཏེ་ཙ་པིག་ཞིག་མང་pen down strike, we can do pen down strike མི་ནི་ཨེ་མར་ཇེན་སི་རུལ་ཅེས་ཨིན་ནོག། སར་བི་སི་ཅི་ཚང་ཨེ་མར་ཇེན་སི་ནང་བ་ཀི་ཝཊ་ཨིས་སར་བི་སི་ཀེ་ཇུ་ཨལ་ཊི་ཚང་མ་འགྲུལ་ཅེས་ཨིན་ནོག། ང་ཏང་ཌོག་ཊར་ཟེར་ནོག། བ་ཀི་ཇོ་རུ་ཊིན་OPDs, paramedical as well as the doctor ཚང་མས་ང་ཏང་པེན་ཌའུན་སི་ཊྲའིཀ་ཅོས་ཏེ་ནོག། ཏེ་ན་ཚང་མ་ང་ཏང་ཐུགས་ཏེ་ནོག། ཏེ་ཕི་ཡ་བེ་ལེན་སི་ཊེན་ཌོག་ཊར་སི་མིང་ནོག། ཁོང་ངི་ཨ་ཟུག་གི་ན་མྱ་ངན་ནི་ན་2 minute silence ཅོས་ཏེ་ནོག། SNM Hospital ལི་ཌོག་ཊརས་ནང་པེ་ར་མེ་ཌི་ཀལ་སི་ཊཱཕ་ཚང་མ་ཨི་ཀ་ཏེ་ཕི་ཡ་འཛོམས་ཏེ་ནེ་ཅི་ཟེར་ན་ཀལ་ཀ་ཏ་RG Kar Medical College ནང་སེ་ཀེན་ཡར་རེ་སི་ཌེནཊ་ཌོག་ཊར་ཅི་སོང་ཨིན་ཌི་ཡ་གང་པོའི་ནང་མི་ཚང་མ་ལ་པ་ཏ་སོང་སྟེ་ནོག། ད་ཚང་མའི་སང་སྐྱོ་མེད་སྤེ་ར་ཏེ་འོ་ནོག་གི་བུ་མོ་ཌོག་ཊར་ཞིག་ཌིའུ་ཊི་ཀ་ཨི་ཟུག་བྲུ་ཊ་ལི་རེཔ་ནང་མར་ཌར་ཅོ་ཅེས་པོ་ཏེ་ཡོད་ནང་ཀ་ཀ་ཀོན་ཌི་ཤན་ཅིག་ན་ཁོ་སད་ཏེ་འོ་གལ་ཏེ་ང་ཏང་ཏེ་འོ་ཌི་ཊེལ་ང་ཏང་པ་ཏ་ཆ་ན་མ་ནེ་ང་ཏང་ཚང་མའི་ཅི་ཟེར་མ་ནེ་གུས་བམ་མ་ནེ་སྙིང་ཁོ་རང་བུ་གག་སྟེ་ཁྱོང་སེ་སྙིང་ཁོ་རང་ཀ་ཤེས་འདུག་ཡ་ལེ། ཏེ་ནེ་ད་ཏེ་སྤེ་ར་བོ་དག་ས་ཨིན་ཌི་ཡ་ན་ཌོག་ཊར་ཚང་མ་ཏེ་ཕི་ཡ་ཅིག་སོང་སྟེ་ནོག། ཅི་ཟེར་ན་དེ་རིང་ཀལ་ཀ་ཏ་ན་སོང་སྟེ་ན་ཐོ་རེ་ཡ་ནང་ང་ཏང་ཨིན་ཌི་ཡ་ཀ་པར་ཊ་ཆ་ཉན་ཅོ་ཨི་ཝན་ལེ་ཡང་ཆ་ཉན་ཅེས་ཟེར་ནོག་ལེ། ཏེ་ནེ་ཚང་མའི་སང་ཁག་ཅན་བོ་ཅིག་ཅིག་ད་ཀ་མི་གུན་ཌོག་ཊར་མོ་མི་ཏ་སད་ཅེས་པོ་ནང་རེཔ་ཅོ་ཅེས་པོ་ནང་ཨིན་ཝོལ་ཡོད། ཏེ་འོ་མགྱོགས་པ་ནང་མགྱོགས་པ་ཏེ་གུན་ལ་ཕན་སི་དང་ཅེས། གཉིས་པ་ང་ཡེ་ཏེ་འོ་ཟེར་ཅེས་ལེ་ཀི་ཡང་ཇ་ག་གུན་ཙོགས་ལ་ལེ་ཡང་ཨི་ཀ་ཝརཀ་ཕོརས་ཤིག་ཁྱོང་གོས་ལེ། ཀ་བེ་ཇས་ཏེ་ཌོག་ཊར་ཨིན་ཞིག་པེ་ར་མེ་ཌིཀས་ཨིན་ཞིག་ནརས་ཨིན་ཞིག་སུ་ཨིན་ནང་ང་ཡ་སེཕ་ཕིལ་ཆེན། ཏེ་ན་ང་ཡ་ལས་པོ་ཨན་ཧིན་ཌརཌ་ཨ་ཟུག་ལས་ཅོ་ཉན་ཡ་ལེ། ཏེ་ན་གཉིས་པ་ཡང་ཞིག་ཡོད་ཀྱག་ལེ་ཀི་ལེ་ཇིས་ལེ་ཤན་ཞིག་ཁྱོངས་ཏེ་ཡོད་ཀྱག་ལེ། ཝརཀ་ཕོརས་ལེ་ཇིས་ལེ་ཤན་ཀ་བེ་ན་གལ་ཏེ་ཌོག་ཊར་ཞིག་ཡ་པེ་ར་མེ་ཌིཀས་ཡ་ལས་ཅོ་ཨིན་ནང་སུ་ཞིག་ཁོ་ཨེ་སོལ་ཊ་ཅོ་ན་ཡ་ཁོ་ལས་ཅོ་ཅེས་ན་དགག་བྱ་ཁྱོང་ན་ཁོ་ནོན་བེ་ལེ་བལ་པ་ནིཤ་མེནཊ་ཞིག་ཅོས་ཏེ་ཡོད་ཀྱག། ཏེ་ནེ་ཏེ་པ་ནིཤ་མེནཊ་བོ་ཨོན་གྲའུནཌ་ལ་གུ་ཆ་གོས་ལེ། ཏེ་ན་འོ་ཟེར་ཅེས་ཨིན་ཇུ་ལེ། Justice! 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 ཀོལ་ཀ་ཏའི་ནང་ཨིན་སི་ཌེནཊ་ཅིག་རེ། rape and murder case ཞིག་སོང་ཙང་དེ་བོའི་ཁ་SNM hospital ལི་ཌོག་ཊར་ནང་སི་ཊཱཕ་ཚང་མ་ལོགས་སེ་ཨི་ཀ་པྲོ་ཊེསཊ་མཛད་འདུག། དེ་ཁ་ཅིག་མོལ་ལེ། ཀ་ས་ཇུ་ཡོ་SNM hospital གཅིག་པོ་མེན་ནོག་ཡ་ལེ། དེ་ང་ཏང་ལྟ་ན་རྒྱ་གར་གང་པོའི་ནང་Indian Medical Association ཟེར་མཁན་ཅིག་ཡོད་ཀྱག་ལེ། ཅི་ཞུ་ན་ཨི་ཟུག་གནས་ལུགས་པོ་གོ་མ་རང་སོང་སེ་མེན་ནོག། ཨི་ཟུག་མང་པོ་ཞིག་སྔན་ལ་སོང་ཀྱག་ལེ། རྒྱ་གར་རི་ནང་ལྟ་ན་ང་ཏང་སི་གུན་ཌ་གར་དི་ཨི་ཟུག་ཡོང་ནོག་ད་ལེ། ང་ཅི་ཐོང་ཞིག་ཙ་པིག་ཞིག་མ་འགྲིག་ན་ལ་བ་རིག་འཛིང་མོ་བཏང་ཅེས། ཁ་ཅིག་གྲུ་པ་ཁོ་རང་སི་གྲུ་པ་བཏང་ཅེས་ཏི་ཟུག་ཅེས་ཟུག་ང་ཏང་མེ་ཌི་ཀལ་སི་ཊཱཕ་གུན་ཌོག་ཊར་གུན་ལ་དེ་ཟུག་མ་མང་པོ་སོང་ཀྱག་ལེ། དེ་གནས་ལུགས་པོ་ནང་བསྟུན་ཏེ་དེ་རིང་ཡང་ཕི་ལོག་ན་མི་གུན་ཌ་རི་ཡོང་སེ་ཀལ་ཀ་ཏའི་ཧོས་པི་ཊལ་ཅིག་གི་ནང་ང་ཨི་ཟུག་ལས་ངན་ཅིག་ཅོས་ཀྱག་ཟེར་ནོག་ལེ། དེ་ཐོག་ག་ང་ཏང་རྒྱ་གར་གང་པོའི་ནང་ང་མེ་ཌི་ཀལ་ཕྲེ་ཊར་ནི་ཊི་ང་ཏང་ཌོག་ཊར་ནརས་སི་ཊཱཕ་ཚང་མ་མ་པད་འཇིགས་པ་ཅན་གྱུར་ཏེ་གནས་ལུགས་འཇིགས་སེ་ཡོད་ཀྱག་ཚང་མ་ལེ། ད་ཚང་མ་ཚབ་སེ་ནི་རོ་ད་ག་ཟུག་ཞིག་ཅོ་ནི་ཡོང་ཅེས་སེ་ནི་དུས་ལ་ཨི་ཟུག་ཞིག་ཆེན་འདུག་ཅེས་ཟེར་ནོག་ཧ་ལེ། དེ་ཆ་མི་བཅུག་ཅེས་ལ་ང་ཏང་མི་མང་ཚང་མ་ཤང་སྐུལ་ཅེས་ལ་ལེ་ཨི་ཟུག་ང་ཏང་ཧར་ཏལ་ཅིག་ཅོས་ཟེར་ཏེ་ང་ཏང་མེ་ཌི་ཀལ་ཡེ་ཨིན་ཌི་ཡན་མེ་ཌི་ཀལ་ཨེ་སོ་སི་ཨེ་ཤན་ཟེར་མ་རེས་པོན་སི་བལ་ཚོགས་པ་ཆེན་མོ་ཡིན་ནོག་ལེ། དེ་ན་མ་ན་ཌོག་ཊར་ཚང་མས་ང་ཏང་ཡུལ་གང་པོའི་ནང་ཙམ་ཞིག་དེ་ཚང་མས་ང་ཏང་མེམ་བར་ཤིབ་ཡོང་ནོག་ལེ། དེ་སྐྱོད་པ་སང་དེའི་ཚོགས་པ་ཆེན་མོ་ང་ཏང་ཡུལ་གང་པོའི་ད་ནི་ཀ་ཨི་ཟུག་ཧར་ཏལ་ཅོ་དགོས་ཟིན་ཟེར་མཁན་ཅིག་དེ་ང་ཏང་སྐུལ་མ་ཞིག་ཅོས་ཀྱག། དེ་ནང་བཞིན་ང་ཏང་ཨི་ཀ་ཅོས་ཟིན་ནོག་ཧ་ལེ། ཀ་ས་ཇུ། ཨོལ་ཨིན་ཌི་ཡའི་ནང་ཌོག་ཊར་ཚང་མའི་སེཕ་ཊི་ཕི་ཨེཀ་ཅིག་ཡོང་དགོས་ཟེར་ཏེ་ཡང་མང་པོས་ཌི་མཱནཌ་ཅོ་དེ་འོ་ཙམ་ཞིག་ཁག་ཅན་ནོག། ཨེཀ་ཏང་ཡོད་ཀྱག་ལེ། སེཕ་ཊི་ནང་ང་ཏང་རུལ་ལང་ཡོད་ཀྱག་ལེ། རུལ་ཚང་མ་ང་ཏང་ཌོག་ཊར་ཡ་ང་ཏང་ཧོས་པི་ཊལ་ཨི་ཀ་ལྟ་ན་ལེ། དེ་རུལ་ཚང་མ་ང་ཏང་ཌིས་པི་ལེ་ཅོས་ཟེར་ཏེ་དེ་ཀ་སྟན་ཏེ་ང་ཏང་ཅར་ཅོས་ཟེར་སྟན་ཡོད་ཡ་ལེ། དེ་ཡིན་ནའང་ང་ཏང་ཡོང་ཅེས་ང་ཨི་ཕི་ལོག་ཡུལ་མང་པོའི་ནང་མ་མང་པོའི་ང་ཏང་ལག་ལ་ད་ཁོ་ཙམ་ཅིག་འཇིགས་པ་མ་ཆ་ཡིན་ནོག་ཡ་ལེ། ཡོང་ཅེས་སི་ནི་དུས་ལ་ང་ཏང་ཅིག་པ་ད་འདུག་ཅིག་མ་འཇིགས་པ་ཅན་གྱུར་ཅེས་ཡིན་ནོག་ལེ། དེ་སྐྱོད་པ་སང་ད་ཁོ་ང་ཏང་ལག་རྩ་མེན་པ་ང་ཏང་ཡུལ་གང་པོའི་ད་ནི་ཀ་ང་ཏང་ཨི་ཧར་ཏལ་པོ་ཡིན་ནོག་ལེ། དེ་སྐྱོད་པ་སང་ཡོས་མི་ངུ་ནི་ནང་ང་ཨི་ཟུག་ཅིག་ཤང་སྐུལ་ཅེས་ཤིག་ཆེན་ན་ལེ། ནམ་ཚུགས་པ་ང་ཏང་ཨི་ཌོག་ཊར་ནང་ནརས་ནང་སི་ཊཱཕ་ནང་དེ་ཚང་མས་དེ་ནི་འཇིགས་པ་མེད་པ་སྙིང་དང་སེ་ལས་ཅོ་ཅེས་ཤིག་ང་ཏང་ཧོས་པི་ཊལ་ལ་དེ་ཟུག་གནས་ལུགས་ཤིག་ང་ཏང་མེད་ན། དེ་མི་མང་ཟུན་ལ་དེ་སར་བིས་པོ་ང་ཏང་ཐོབ་ཅེས་མེད་ནོག་ཧ་ལེ། མི་མང་ཟུན་ལ་ཙམ་ཞིག་ང་ཏང་ཧེལ་ཐི་ཐོག་ན་ང་ཏང་ཙམ་ཞིག་ང་ཏང་གོར་མེན་ནི་ང་ཏང་ཨི་ཀ་ཕེ་སི་ལི་ཊི་དང་དེ་ནང་བཞིན་ཁོང་མི་མང་ཟུན་ལ་སར་བིས་ཐོབ་ཅེས་སི་ཕི་ཡ་ལས་ཅོ་ཅེས་སི་ཨེན་ཝའི་རོན་མེནཊ་པོ་མ་རྒྱལ་ལ་ཡོང་དགོས། མ་ང་ཞ་ཁོང་ལ་སཔོརޓ་ལ་ང་ཞ་བིང་ཏེ་ནི་ཡ་ལེ། ཇབ་ང་ཞ་པེ་ར་མེ་ཌིག་ཚང་མ་ཇབ་མེ་ཌི་ཀལ་ཕེ་ཊར་ནི་ཊི་པུ་ར་བོ་ང་ཞ་མཚན་ནང་ཉི་མ་སེཀ་རི་ཕའིས་ཅོས་ཏེ་ང་ཨི་ཀ་ཌིའུ་ཊི་བཏང་ལེ། དེ་ནི་ང་ཞའི་སེཕ་ཊི་བོ་པབ་ལིག་ཡང་ང་ཡ་སཔོརཊ་ཅོ་དགོས་ཡ་ལེ། དེ་ནི་ང་ཞ་ཚང་མ་ཇབ་བིང་ཏེ་ཨིན་ན་ཀ་ཏོང་ང་ཡ་སམ་རག་ལེ་ཀི་ང་ཡ་པབ་ལིག་ལ་དྭགས་པ་པུ་ར་ང་ཡ་སཔོརཊ་ལ་བིང་དགོས། ཅི་ཟེར་ན་ང་ཡང་མཚན་ནང་ཉི་མ་ནང་མ་ལྟ་ཁང་པ་མ་ལྟ་ཁྲ་ཕྲུ་གུ་མ་ལྟ་ང་ཞ་སེཀ་རི་ཕའིས་བཏང་ནོག་ཡ་ལེ། ཌིའུ་ཊི་ཅོ་ནོག་ལེ་མཚན་ནང་ཉི་མ། तो ये पब्लिक का भी ये बनता है ལེ་ཀི་ཁོང་ནི་ང་ཡ་སཔོརཊ་ཅོ་དགོས་ཡ་ལེ། ཅི་ཟེར་ན་བུ་མོ་ཞིག་ཟ་རུ་རི་ཌོག་ཊར་ཞིག་གཅིག་པོ་མེ་ཌི་ཀལ་ཕེ་ཊར་ནི་ཊི་གཅིག་པོ་མེད་ཀྱག་ལེ། བུ་མོ་བུ་མོ་ཨིན་ནོག་ལེ། कोई भी हो सकता है, चाहे स्टाफ ཆུང་ཞིག་ཨིན་འགྲོ་चाहे ཆེན་མོ་ཞིག་ཨིན་འགྲོ་བུ་མོ་བུ་མོ་བུ་མོ་ཞིག་ཨིན་ནོག་ཡ་ལེ། བུ་མོའི་སེཕ་ཊི་བོ་ང་ཞའི་ལ་དྭགས་པ་པུ་རེ་ཀ་ཌི་པེནཌ་ཨིན་ནོག་ཡ་ལེ། ཁོང་ནི་ང་ཞ་དེ་ནི་ང་ཡ་སམ་རག་ལེ་ཀི་ཁོང་ནི་ང་ཡ་སཔོརཊ་ཅོ་དགོས་ལེ། པུ་ར་ལ་དྭགས་པ་གང་པོའི་ཡུ་ཊི་ལ་དྭགས་ཀྱི་ང་ཡ་སཔོརཊ་ཅོ་དགོས་ཡ་ལེ། ཨ་ཙ་དག་ས་སེ་ཀུ་རི་ཊི་ཐོག་ནས་SNM ཧོས་པི་ཊལ་ལ་འདུག་ཅིག། སེ་ཀུ་རི་ཊི་ཐོག་ནས་ང་ཞའི་ལ་SNM ཧོས་པི་ཊལ་ལ་རྒྱལ་ལ་ཡོད་ཡ་ལེ། मगर फिर भी जब ཨི་ཟུག་ཡུལ་ཆེན་མོ་ཞིག་ན་སེ་ཀུ་རི་ཊི་པུ་ར་ཡོད་ཨིན་ན་ཇབ་ཨི་ཧ་ཙ་ཆད་ན་དེ་ནི་ང་ཡང་ཌི་མཱནཌ་ཨིན་ལེ་ཀི་ཨི་ལ་དྭགས་ལ་སེ་ཀུ་རི་ཊི་བ་རའི་ཅོ་ཟ་དེ་ཡ་ལེ། དེ་ཆ་དགོས་ཏེ་མེ་ཌི་ཀལ་ཕེ་ཊར་ནི་ཊི་ཇབ་ཨི་ཟུག་ཡུལ་ཆེན་མོ་ཞིག་ན་ཨི་ཟུག་ཆད་ན་ཨི་ཟུག་ཡུལ་ཆུང་ཞིག་ན་མ་ཆ་ཅེན་ནོག་ཡ་ལེ། དེ་ཕི་ཡ་སེ་ཀུ་རི་ཊི་ཐོག་ནས་ང་ཡང་བ་རའི་ཟ་དེ་ཡ་ལེ།